ທັກທາຍສະບາຍດີພີ່ນ້ອງ ຍາມສວຍໆ ພາປ້າບົວລົງແຕ່ໄຮ່ແຕ່ນາຫຼາຍມື້ຫຼາຍວັນ ແລ້ວກະພາເມຍມາເສີມສວຍກັບພີ່ນ້ອງເອີຍ ເທື່ອງາມຄືໝູ່. ມາຮ້ານປ້າເພິ່ນຢູ່ບ້ານນາໄຮປັງພີ່ນ້ອງ ຮ້ານເຈ້ເພິ່ນ ເພິ່ນຍັງຄືເກົ່າຄືເດີມຢູ່ເດ້ ເພິ່ນຍັງງາມຢູ່ເດ້ພີ່ນ້ອງນະ ໜ້າຕາເພິ່ນ ເພິ່ນເຮັດງາມເດີ ຜົມຮ້ານນີ້ນະພີ່ນ້ອງ. ຮ້ານປະຈຳປ້າບົວ ໄປໃສກໍບໍ່ຄືເພິ່ນນະພີ່ນ້ອງເອີຍ. ລຸງພອນກໍຊິຕັດຄືກັນ ເທື່ອວ່າຫຼໍ່ຜູ້ສາວແລ່ນນຳຫຼັງເນາະພີ່ນ້ອງ. ເອົາຫຼໍ່ໆເດີປ້າເດີ ຕັດໃຫ້ຂ້ອຍເດີ ເມຍຂ້ອຍກໍໃຫ້ງາມໆຫຼາຍໆ ໂດນໆຈັ່ງມາເທື່ອໜຶ່ງ. ປີລະເທື່ອປ້າບົວຕັດຜົມ. ຄິດວ່າຊິບໍ່ເຈີເພິ່ນແລ້ວເດ້ພີ່ນ້ອງ ມາສວຍແຫຼະ. ມາສວຍເນາະ. 10 ໂມງ 11 ໂມງແຫຼະ. ແຕ່ເກົ່າເພິ່ນໄປຫາກົ້ນຂຽດ ແຕ່ເພິ່ນຂະຫຍັນເດ້ພີ່ນ້ອງນີ້ນະ. ໄປຢູ່ ຫາກົ້ນຂຽດກົ້ນກົບແຕ່ເກົ່າ. ເອີ ໄດ້ຢູ່ບໍ່? ເປັນຕາຫຼາຍຢູ່ທາງບ້ານເຈົ້າ ຂ້ອຍເບິ່ງ. ເຫັດອອກເມື່ອກີ້ກໍໄປຫາຢູ່. ຍັງອອກຢູ່ເດ້ເຫັດນະ. ໄປບໍ່ໄດ້ເລີຍ. ເອີ ວ່າເຂົາກໍໄປຢູ່ ຍັງອອກຢູ່ດຽວນີ້ນະ. ຍັງອອກ ເຂົາເວລາເກັບຢູ່ບ້ານໄມ້ຍັງຈຸ້ມໆນີ້ ເຫັດໄຂ່ນັ້ນ. ເຫັດອະໄລນະ ມອງແລ້ວ. ເຫັດທົ່ວໄປນີ້ພີ່ນ້ອງ. ທາງລຸງພອນບໍ່ໄປ ບໍ່ຮູ້ຈັກປ່າມັນພີ່ນ້ອງເອີຍ ຜົມໄປຫານະ ກໍຢ້ານມັນແຫ້ງມັນຫຍັງໝົດແລ້ວ ເຮົາບໍ່ເຄີຍໄປນີ້ ຍາມນີ້ ຢ້ານໄປກໍເສຍນ້ຳມັນລົດຊື່ໆ. ເອີ ສະແດງວ່າປ່າໃຫຍ່ຂະໜາດ. ມັນອອກນຳຮົ່ມຈິກ ມຸງແດນທີ່ມີດິນຊາຍຊຸ່ມໆຫັ້ນເດ້ ມັນລະອອກເຫັດນະ. ຍັງງາມຢູ່ ແລ້ວເຂົາເຈົ້າເກັບມື້ເຊົ້າ ເຂົາເຈົ້າຖ່າຍລົງເຟສໃຫ້ເບິ່ງ. ມາບັດນີ້ເພິ່ນໄປຍ້າຍຮ້ານໃໝ່ເລີຍ. ຍາວກວ່າລົດໄຟ ຍາວກວ່າລົດທົວ. ເພິ່ນແຕ່ງໜ້າແຕ່ງຜົມ ໄດ້ເຮັດອັນພວກງານແຕ່ງງານຫຍັງ ເພິ່ນກໍມີຊຸດມີຫຍັງໃຫ້ເຊົ່າໄດ້ປ້າເພິ່ນພີ່ນ້ອງ. ແຮງເດ້ ໜາວໆ ມາຖືກອຸ່ນ ໆ ພາສາຄົນມີຫຍັງຫລະ ບອກວ່າ ໂອ້ ເອົາເດ້. ເຈົ້າເຄື່ອງຢູ່ໃສເອື້ອຍ? ເອົາມາລົງເລີຍອະ. ເອີ ວ່າເອົາມາລົງເທື່ອ. ເອີ ດ່ານຂອງຫາດລາຍເລີຍ. ຕ້ອງໄປເອົາເອງ ຕ້ອງມາລົງໃຫ້ເລີຍ. ແຍກກະທິເຂົາມາລົງ. ຢູ່ບໍລິສັດເຂົາມາລົງ. ຖ້າບໍ່ໄດ້ເສຍຄ່ານ້ຳມັນລົດມາເຮືອນ ເນາະ. ແມ່ນຂອງເຈົ້າ ຖ້າເອົາຢູ່ເຮືອນແລ້ວເນາະ. ຖ້າເອົາຢູ່ເຮືອນໂລດ ເຂົາມາລົງ. ແມ່ນໆ ເມື່ອວານນີ້ກໍພວກໄປຢາສີຟອກສີຟ້າ ຍັງບໍ່ໄດ້ ເອີ ເຂົາຈະໄດ້ ທາງໃດ ທາງປາກຊ່ອງບໍ່ມາລົງ? ສະຫວັນບໍ່ໄດ້ໜ້ອຍ. ເອີ ທາງສະຫວັນ. ຈ່າຍເງິນສົດໂລດບໍ່? ຮະ? ຈ່າຍເງິນສົດໂລດບໍ່? ເອີ ຢາສີຟັນພວກມັນເປັນປາກກາ ເປັນປຶ້ມ ເປັນຫຍັງບໍ່ໄດ້ເດ້ ຢາ ກໍດີແລ້ວເນາະ. ເປັນນ້ຳຊອດ ປະກອບນິກກີ້ຫຍັງຫັ້ນເນາະ ເປັນໄດ້. ອໍ ຄືວ່າໃນບ້ານຂ້ອຍບ້ານນ້ອຍ ບໍ່ມີໃຜໄປລົງໃຫ້ເດ້. ອໍ ອັນມັນຮ້ານໃຫຍ່ຫຼາຍ ເຂົາກໍມາເນາະ. ທາງອອກກໍແມ່ນຮ້ານເນາະ. ຄືວັດລະສອງ ທາງອອກລະໂມນກໍຮ້ານໜຶ່ງ ແລ້ວກໍໄດ້ຕະຫຼາດ ກໍຮ້ານຂອງສ່ຽວເດ້ຮ້ານໜຶ່ງເຮີ້ຍ. ຮ້ານໃຫຍ່ເດ້ ຮ້ານໝໍນັ້ນກໍ ເທີຂາຍໝົດປານອກປານິນກັນແຫຼະເນາະ. ມັນແອແລ້ວບໍ່? ບໍ່ເລື່ອງແລ້ວບໍ່? ແມ່ນແລ້ວ ເຂົາເຈົ້າຮ້ານໃຫຍ່ເດ້ ເສື້ອຜ້າເສື້ອຫຍັງເຂົາເຈົ້າກໍຂາຍໝົດ. ເປັນເທີລົງກ້ອງວົງຈອນ ເທີຈັບຂະໂມຍຢູ່ເນາະ. ຄົນທີ່ລັກນະ. ອັນຜົວລາວຕາຍມາປີນີ້. ເອີ ອັນຕະລາຍນະ ຕາຍບ້ານ ຜົວລາວກໍເປັນບ້າ. ໂອ້ ລາວກໍຊິບໍ່ມີເງິນຊື້ບໍ່? ໂອ້ຍ ລຳບາກ. ເອີ ໄປຜ່ອນຫຼັງຊິ ເຮົາແຮ່ງບໍ່ເຮັດ. ອັນເອົາກັນເອົາມາ ກະຕິນີ້ຂ້ອຍກໍ 600-800 ກໍໄດ້ລະ. ກະຢ່າເລີຍ ເຂົາບໍ່ມີຫັ້ນແຫຼະ ເຂົາກໍເລີຍຢ່າເນາະ. ຊ່ວຍກັນແລ້ວກໍຊ່ວຍກັນໄປ ຄົນເຮົາ. ບໍ່ໄດ້ໄປເມືອເດ້ເມຍລາວ. ເອີ ກໍໄປຫາລັກເກັບລັກຫຍັງກັບຄອບຄົວ. ເອີ ກໍພໍ ຄົນບໍ່ຢາກອັນນັ້ນນະ. ບໍ່ຢາກລອດບໍ່? ບໍ່ຢາກ ເອີ ໄດ້ດອກ. ເຂົາເບິ່ງກ້ອງເບິ່ງຫຍັງມັນບໍ່ໄດ້ເຫັນເດ້ເນາະ. ເຈົ້າໄປກິນກ໋ວຍຕຽວດອກ ເຂົາເລົ່າໃຫ້ຟັງນະ ເຫັນຢູ່ ເຫັນຢູ່ໃນເຟສ ເຫັນຢູ່. ແມ່ນແທ້. ສອງເທື່ອຫຼາຍ ມັນຈະ ເທື່ອທີສອງຈະໄດ້ຈັບໄດ້ເດ້. ເປັນບ່າວເພິ່ນເລີຍເນາະ. ເປັນບ່າວແລ້ວ ເປັນເມຍແລ້ວ. ເລີ່ມຕັດແລ້ວພີ່ນ້ອງ ກາບົວເລີ່ມງາມແລ້ວບັດນີ້. ເຈົ້າ ເຂົາວ່າກ໋ວຍຕຽວຈະແຊບແລ້ວເນາະ. ເອີ ກະແຊບອັນນີ້ ລາວວ່າເຄີຍໄປກິນຢູ່. ເຈົ້າວ່າ ໂອ້ຍ ມື້ນີ້ກໍລູກຊາຍເພິ່ນແຫຼະຂາຍຢູ່ເຮືອນ. ເອີ ຖາມມາເລີຍເນາະ. ເອີ ເປັນບ່າວແລ້ວ. ກ່ອນຊິມານີ້ກໍເຮັດໃຫ້ເຈ້ເພິ່ນ ເຈ້ໃຫຍ່ເພິ່ນ ເຈ້ອຳມາລາເພິ່ນເດ້. ເພິ່ນໄປບໍ່? ເອີ ຊວນໄປຫຼິ້ນບໍ່? ວ່າແລ້ວຄັນມີວຽກມີງານ ເຂົາໄປທ່ຽວ ເຂົາໄປເຮັດເງິນຄັນນະ. ເຈົ້າອີສາຈະໄດ້ໄປຊິໄດ້. ເອົາ ເຈົ້າກໍຢູ່ເຮືອນເອົາເງິນເນາະ. ຢູ່ເຮືອນເອົາເງິນ ທາງນີ້ກໍດີ ແຕ່ວ່າບໍ່ມີຄ່າໃຊ້ຈ່າຍອອກ ມີແຕ່ໄດ້ເຂົ້າ. ເຈົ້າກໍໄປເລາະຫາເງິນຄືກັນ. ເອີ ເອີ ໄປຫາຖ່າຍຄລິບໃສ່ເນາະ. ນັ້ນແຫຼະ ຄົນລະແບບກັນ. ຈັ່ງຊິໄດ້ເນາະ. ເຈົ້າກໍຢູ່ເຮືອນ ເຈົ້າກໍກວ່າຮ້ານຄ້າຮ້ານຂາຍໃຫຍ່ໂຕມະໂຫລານ. ເອີ ເວົ້າໄປໂລດ. ຄັນເຈົ້າໄປປິດຮ້ານ ເຈົ້າກໍບໍ່ໄດ້ເງິນ ເຈົ້າກະ. ຄົນເຮົາກໍຫາບໍ່ຄືກັນແຕ່ລະມື້ເນາະພີ່ນ້ອງ. ການໃຊ້ຊີວິດກໍໄດ້ ຄືປ້ານີ້ເພິ່ນມີຄວາມຮູ້ ເພິ່ນກໍຕັດຜົມ ເລື້ອຍໆ ນັ້ນແຫຼະເນາະ ລ້ຽງອາຊີບເນາະ. ໄດ້ເລັກໄດ້ນ້ອຍກໍເປັນສິ່ງທີ່ເຮົາເຮັດດ້ວຍຊື່ສັດສຸດຈະລິດ ພູມໃຈເດ້ພີ່ນ້ອງ. 5 ບາດ 10 ບາດກໍມີແຮງ ຄັນເຫັນເງິນແຕ່ລະມື້. ພັນກັນມາຫຍຸ້ງມາຍ່ວຍ ພີ່ນ້ອງເອີຍ ສັບມັນອອກແດ່. ເປັນດູດີເນາະ. ດີງ່າຍກໍພໍເນາະ. ດີງ່າຍໆເນາະ. ບໍ່ມີແຮງກະລົມໜາວມາແລ້ວ ຜັກບົວແຫ້ງຂີ້ຄ້ານກັບຜົມເນາະ. ມັນສັ່ນແດ່ ໄຄແນ່ ຕື່ນມາແລ້ວລວກມາປຶບໂລດ. ເຮົາໂລນເປັນຫຍັງ ໂລຊ້າຫຼືເປັນຫຍັງເນາະພີ່ນ້ອງ. ຕັດນີ້ລະກໍພຸ້ນລະ ກວ່າປີພຸ້ນລະ ຈະຊິຕັດ ປີໜຶ່ງຕັດເທື່ອໜຶ່ງ. ປີລະເທື່ອ. ກະອັນນັ້ນແນ່ເນາະ ເບົາຫົວແນ່ລະໄດ໋ພີ່ນ້ອງເອີຍ. ເບົາເລີຍ ຊ້າແລ້ວຕັດອອກນຳເລີຍ. ຢາກມາແຕ່ຫຼາຍມື້ແລ້ວຫັ້ນ ລຸງພອນຄາໄຖນາ. ໂອ້ຍ ໄຖນາໄວ້ບໍ່? ບໍ່ວ່າງ. ເຮັດນາແຊງ ໄຖທົ່ງເຟືອງໄວ້ ໄຖທົ່ງເຟືອງໄວ້ປ້າ ມັນເປັນໂລກເປັນຫຍັງຫັ້ນເດ້ ໄຖຕາກຂີ້ດິນໄວ້. ຈັ່ງຖ່າຍລະກະບານເນາະ. ໂອ້ຍ ແມ່ນແຫຼະພີ່ນ້ອງ ບາດນີ້ ລຽບຮ້ອຍແລ້ວພີ່ນ້ອງ. ເອົາ ລຸງພອນ ລຸງພອນເຂົ້າຄຽງຕໍ່ບາດນີ້. ໂອ້ຍ ເວົ້າຄືຊິຜ່າກັນແທ້ບາດນີ້. ຜົມບໍ່ ຄືວ່າງາມນະ ເລີ່ມຫຍຸບເນາະ. ງາມບໍ່? ຢ່າໄປຕັດມັນເລີຍ ເອົາໄວ້ມັນຍາວ. ບັດຍາວພັດຫຼົ່ນໄດ໋ ຜົມປ້າບົວນະ ຄັນຍາວແລ້ວກໍຫຼົ່ນລ່ວງ. ງາມບໍ່ ແຕ່ລະຄົນງາມເລີຍວ່າ. ມາປ່ຽນຄິວບາດນີ້ ລຸງພອນຊິເຂົ້າບາດນີ້. ດຽວລວບກ່ອນ. ຫົວມັນຄືບໍ່ໄດ້ອາບ. ຄິວລຸງພອນພີ່ນ້ອງ. ອັນຕັດເຈົ້າກໍຄືຈະໂຕໃຫຍ່. ພໍ່ກັບແມ່ຕັດເສັດຈັ່ງຊິໃຫ້ລູກໄປຕັດ. ນ້ອງບິກນ້ອງບອຍກັບ ຜົມຍາວເລີຍພີ່ນ້ອງເອີຍ ແຕ່ລໍໃຫ້ແລ້ວວຽກ. ລຸງພອນລາວກໍຊິລໍຄືກັນ ຈັ່ງມາຖ້າເບິ່ງຕອນລາວຕັດແລ້ວພີ່ນ້ອງ. ມາແລ້ວກະ ໃດໆມາກະຂອງແນວຊ່າງເພິ່ນກະ two in one ຢູ່ແລ້ວ ໄດ້ທັງຍິງໄດ້ທັງຊາຍ ໂອເຄເລີຍ. ຊາລອນ. ແມ່ນາມຊາລອນ. ໂອ້ ຮ້ານເພິ່ນພີ່ນ້ອງ. ຕອນເຂົາມາຢູ່ໃໝ່ໆ ກໍຕັດລາກໄດ້ ເຂົາມາເຮັດນຳຂ້ອຍ ຂາຍຂະໜົມນົມເນີຍ ຂາຍອາຫານການກິນພ້ອມໄດ໋ ຮ້ານເພິ່ນເອົາທຸກຢ່າງ. ໂອ້ຍ ມີແຮງນຳປ້າບົວບໍ່ພີ່ນ້ອງ ຕັດແລ້ວແຫຼະ ບໍ່ເຫັນເນາະ ເຫັນຢູ່ບໍ່? ປ້າບົວເປັນບ້າບໍ່ ສ່ອງກະຈົກໃຫ້. ລູກຊາຍເດີ ຈະຕັດເອົາແຕ່ຂ້າງລູກຊາຍ. ຂ້ອຍແຕ່ຍັງບ່າວກໍຕັດສັ້ນໂລດໄດ໋. ກ່ອນຕັດ ມັນບໍ່ຄ່ອຍຕັດສັ້ນບໍ່ຄື ມາດູຕອນຫຼັງຕັດເດີຈ້າພີ່ນ້ອງ. ພໍ່ໃຫຍ່ພອນກ່ອນຕັດ ເອົາຂ້າງດຽວເປັນຫຍັງພີ່ນ້ອງ. ເປບໍ່ ເປບໍ່ ແກງວຶດໆບໍ່ ຂ້າງດຽວຍັງຊິດເອົາໄວ້ໄວ້ ຊິດຕັບ ຊິດຕັບ ແລ້ວກໍຈະຊິເບິ່ງເນາະ. ໂອ້ຍ ປ້າບົວບໍ່ໄປນຳ. ໂອ້ຍ ຊົງໃໝ່ເນາະພີ່ນ້ອງ ຊົງເປ. ເບິ່ງລາວໄຖນາຫຼາຍໜ້າ ລາວຈົນ ລຸງພອນໜ້າໄໝ້ແດດໝົດແລ້ວ FC ວ່າ ແມ່ນອີ່ຫຼີຫັ້ນແຫຼະພຸ້ນ. ຫາແນວມາໃຫ້ແດ່ລຸງພອນ ຈະຂາວເດ້ໜ້າກໍໄດ້ ອີຫຍັງໃສ່ພີ່ນ້ອງ ບໍ່ຮູ້ຈັກແດ່. ນ້ຳຮ້ອນ ນ້ອງວິກວ່າ. ໂອ້ ມັນຈະກະຊຸກໝົດເທົ່ານັ້ນແຫຼະ. ນ້ຳຮ້ອນລວກແລ້ວກໍລອກອອກໂລດພໍ່ ນ້ອງວິກບອກ. ມັນເປັນນ້ຳເລືອດແຫຼະ ບໍ່ແມ່ນວ່າມັນເປັນນ້ຳຕາກແດດ. ລຸງພອນເຂົາໜ້າເປັນຝ້າແຕ່ໃດມາພີ່ນ້ອງ ບໍ່ຄືປ້າບົວເດີ. ແຕ່ອ້າຍຂ້ອຍຍັງເປັນ ປ້າບົວພັດບໍ່ເປັນ. ປ້າບົວເຫັນບໍ່ ເວລາໄປໃສບໍ່ນັ້ນນະ ບໍ່ໄດ້ໃສ່ກຸບໃສ່ໝວກພໍປານໃດໄດ໋ ລຸຍໂລດໄດ໋ເອື້ອຍນຳ. ເຂົາບໍ່ໄດ້ມັກໃສ່ໄດ໋. ຂ້ອຍຂາວເນາະ ເພາະວ່າເຮົາບໍ່ ເຮົາມັນກໍບໍ່ຄ່ອຍເປັນເນາະ. ມັນກໍຄ້ຳແບບວ່າຄ້ຳແດດຫັ້ນນະ. ພໍເຮົາຢຸດອອກແດດກະ 2-3 ວັນມັນກະຈາງໄປ ນັ້ນເອງເດ້. ບໍ່ເຄີຍຊິວ່າມີຝ້າເຕັມໜ້າຄືໝູ່ ທັງໆທີ່ເວລາລຸຍຄືລຸຍໂລດ ແດດສ່ຳໃດກໍບໍ່ໄດ້ສົນໄດ໋. ຂ້ອຍກໍວ່າ ພັກແດ່ເທື່ອລະ ຜິວພັນກໍມາອີກລະ. ຕະກີ້ກໍຄືວ່າຜິວຂ້ອຍກໍບໍ່ໄດ້ດຳປານນີ້ ເນາະ. ວ່າຊ້ຳກໍໄດ້ໃສ່ຫຍັງຄືເກົ່ານະ. ແຕ່ວ່າເຈົ້າກໍ ເຈົ້າຄືເກົ່າໃດ໋ ເຈົ້າບໍ່ໄດ້ ບໍ່ ປ້າບົວຜູ້ລຸ້ນນ້ອງເພິ່ນເທົ່າໃດປີພີ້ດໍ ເຖົ້າກວ່າເພິ່ນລະ. ແຕ່ກີ້ເຈ້ນ້ຳ ໂອ້ຍ ຂ້ອຍສະອອນ ແຕ່ຄາວຂ້ອຍຍັງນ້ອຍ ງາມຂາວເປີ້ນເວິ້ນເນາະ. ອີ່ຫຼີໃດ໋ ແຕ່ກີ້ເຈົ້າຂາວເຈົ້າງາມໃດ໋ ແຕ່ຄາວປ້າບົວຍັງນ້ອຍໆນະ. ເວລາເຮົາໄປກຸງເທບກໍເຮົາກໍພາເຂົາເດ ເຮົາກໍໄປ ເຮົາກໍໄປ ເຮົາກໍໄປຢູ່ໃນເມືອງເລີຍ. ມາດຽວນີ້ກໍ ໂອ້ຍ ມັນ ຂ້ອຍແຕ່ກີ້ນະ ເຫັນເຂົາເຈົ້າໄປກຸງເທບເນາະ ເຫັນອ້າຍໄປກຸງເທບມາລະຂາວ ໂອ້ຍ ຢາກຂາວຄືເຂົາເດ້. ວ່າ ຂາວໄດ໋. ມາລໍດູຄວາມຫຼໍ່ຂອງລຸງພອນ. ລຽບຮ້ອຍພີ່ນ້ອງ. ອ້າວ ຕິຊົມລຸງພອນໄດ້. ຫຼໍ່ບໍ່? ເຈດຕະນາດຳມາແລ້ວເນາະ. ໂດຍ ຖືວ່າເສັດສົມບູນແບບສອງເຖົ້າ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ກັນຄລິບໜ້າຈ້າ ກັບເຮືອນກັບຊານແລ້ວຈ້າ. ຂອບຄຸນຊ່າງທີ່ເຮັດໃຫ້ລຸງພອນຫຼໍ່ ປ້າບົວສວຍເດີມື້ນີ້ເດີ. ໄປແລ້ວຈ້າ ສະບາຍດີ ສະບາຍດີພີ່ນ້ອງ.